ܒܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ. ܐܕܝܘܡ ܒܗܘܝܐ ܝܘܚ ܠܐܟܐ ܠܓܪܫܐ ܕܪܥܢܐ ܕܟܬܒܐ ܕܒܘܨܝ̈ܐ ܓܘ ܬܫܥܝܬܐ ܘܝܪܬܘܬܐ ܕܥܡܢ، ܟܕ ܒܗܘܝܐ ܝܠܗ ܢܦܝܩܐ ܡܢ ܒܝܬ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܓܘ ܥܝܪܩ. ܦܘܫܘܢ ܥܡܢ ܕܚܙܚ ܠܕܐܢܝ ܚܒܝܫܬ̈ܐ. ܡܘܩܝܡ ܠܗ ܣܝܥܬܐ ܕܐܬܘܪ̈ܝܐ ܕܥܘܕܪܢܐ ܒܢܘܗܕܪܐ ܙܘܝܚܐ ܕܓܪܫܐ ܕܪܥܢܐ ܕܟܬܒܐ ܬܚܘܬ ܫܡܐ ܒܘܨܝ̈ܐ ܓܘ ܬܫܥܝܬܐ ܘܝܪܬܘܬܐ ܕܥܡܢ، ܩܐ ܡܫܩܠܐ ܕܪ̈ܫܝܐ ܡܬܩܕܡܢ̈ܐ ܠܫܢܐ ܐܬܘܪܝܐ. ܘܐܗܐ ܥܠ ܐܘܢܐ ܕܚܡܘܪܒܝ ܕܝܠܗ ܬܒܥܬܐ ܠܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܐܘܢ ܦܝܫܠܗ ܦܪܝܣܐ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ، ܟܕ ܐܗܐ ܟܬܒܐ ܝܠܗ ܡܫܪܟܬܐ ܛܝܡܢܬܐ ܠܫܒܝܠܐ ܝܢ منهاج ܕܪ̈ܫܝܐ ܠܝܠܘܦ̈ܐ ܒܡܘܕܥܢܘܝܬ̈ܐ ܥܠ ܡܢܬܐ ܕܬܫܥܝܬܐ ܘܝܪܬܘܬܐ ܕܥܡܢ ܡܫܪܫܝܐ. ܘܒܬܪ ܗܕܟ ܦܝܫܠܗ ܗܘܝܐ ܕܘܪܫܐ ܘܒܘܩܪܐ ܡܢ ܓܒܐ ܕܐܢܝ ܕܗܕܝܪܐ ܗܘܘ ܠܐܗܐ ܚܘܦܛܐ. ܫܠܡܐ ܥܠܘܟܘܢ ܐܪ̈ܚܢ ܡܘܚܒ̈ܐ، ܩܒܠܘܟܘܢ ܪܒܐ ܒܫܝܢܐ ܩܐ ܕܐܘܐ ܝܘܡܐ، ܝܘܡܐ ܕتوقيع ܕܐܘܐ ܟܬܒܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܡܫܬܘܬܘܟܘܢ. ܗܠܒܬ ܐܢܐ ܩܪܝܢ كلمة ܕܝܕܝ ܒܥܪܒܝ، ܣܒܒ ܐܝܬ ܠܝ مناشدة ܓܘ ܕܝܕܐ، ܩܐ ܕܐܢܝ ܐܬܪ̈ܝܬܐ، ܩܐ ܕܐܢܝ ܫܘܬܐܣ̈ܐ ܢܘܟܪ̈ܝܐ ܡܨܝ ܫܡܥܝ ܠܗ. في هذا اليوم المميز، يوم توقيع كتاب بحوث في تاريخ وتراث شعبنا، أود أن أؤكد أن هذا العمل ليس مجرد الكتاب، بل هو ثمرة سنوات من الجهود المتواصلة التي بذلتها الجمعية الآشورية الخيرية منذ تأسيسها عام 1991 كمنظمة إنسانية غير ربحية تسعى إلى دعم الشعوب الأصلية في العراق، ولا سيما في مجال التعليم. لقد عملت جمعيتنا على دعم أكثر من 24 مدرسة من مدارس التعليم السرياني، إلى جانب تقديم الخدمات الطبية عبر العيادات المتنقلة والمساهمة في توزيع المساعدات الإنسانية ودعم المشاريع الصغيرة والحفاظ على تراثنا الثقافي وتنفيذ مشاريع زراعية والمشاريع البنية التحتية، فضلا عن دعم المنظمات المجتمع المدني، وذلك بالتعاون مع شركائنا الدوليين والمنظمات الآشورية في المهجر. كما نفتخر بحصول الجمعية على الصفة الاستشارية لدى المجلس الاقتصادي والاجتماعي للأمم المتحدة منذ عام 2011، وهو ما يعكس مكانتنا ودورها على مستوى الدولي، كما حظيت بتقدير دولي من خلال ترشيحها لنيل جائزة نوبل للسلام عام 2016 لدورها الإنساني، خاصة خلال فترة سيطرة تنظيم الداعش. ومنذ إقرار التعليم السرياني عام 1992، وضعنا دعمه في صميم أولوياتنا من خلال إنشاء المدارس وتوفير السكن الداخلي للطلبة ودعم البنية التحتية وترجمة وطباعة المناهج وتغطية أجور المحاضرين ونقل الطلبة. إيماننا منا بأن الحفاظ على لغتنا السريانية هو الحفاظ على هويتنا ووجودنا. وبفضل هذه الجهود تخرج آلاف الطلبة الذين أصبحوا اليوم عناصر فاعلة في خدمة مجتمعهم. إلا أن غياب مادة التاريخ الآشوريين في المناهج الدراسية خلق فجوة معرفية واضحة، الأمر الذي دفعنا إلى إعداد هذا الكتاب ليكون مرجعا علميا يسهم في سد هذه الفجوة ويعزز ارتباط الأجيال بتاريخهم وتراثهم العريق. ويأتي هذا العمل ضمن رؤية واسعة ومشروع متكامل أطلقته الجمعية، يقوم على تأليف ثلاث كتب تخطي المراحل الابتدائية والمتوسطة والإعدادية وفق خطة علمية مدروسة. وهذا الكتاب الذي نحتفي به اليوم هو باكورة هذا المشروع والنسخة الأولى المخصصة للطلبة المراحل الإعدادية. وإننا نأمل أن يشكل هذا الكتاب خطوة مهمة نحو إحياء الروح الآشورية وتعزيز الوعي الثقافي والتاريخي. وأن يكونوا مصدر إلهام للأجيال القادمة للاعتزاز بجذورها وتمثيل لغتها وثقافتها بكل فخر. وفي هذا السياق نناشد الجهات المعنية في حكومتين المركزية والإقليم والمنظمات المجتمع المدني ومؤسسات المعنية بحقوق الإنسان ومديريات التعليم السرياني اتخاذ الخطوات اللازمة ودعم اعتماد هذا الكتاب وإدراجه رسميا ضمن المناهج الدراسية للمراحل الإعدادية في مادة التاريخ، لما له من الأهمية في تعزيز المعرفة التاريخية وصون الهوية الثقافية. وفي الختام، أتقدم بجزيل الشكر والامتنان لكل من ساهم في إنجاز هذا العمل، ولكل من بذل جهدا مخلصا لإخراجه إلى النور. وأخص بالذكر صاحبة المبادرة لهذا المشروع، الباحثة والبروفيسورة الدكتورة ألدا بنجامين، أستاذة في جامعة دايتون بولاية أوهايو في الولايات المتحدة الأمريكية، وكذلك منظمة تحالف الآثار Antique Coalitions لدعمهم هذا المشروع، وبالتعاون من الجمعية الآشورية الخيرية في الأمريكا برئاسة السيدة رنيا بنيامين. كما أشكر أعضاء الجمعية الآشورية العراق على جهودهم الإدارية، كل من إيرميا سرجون مدير المشروع، نابليون يوسف منسق المشروع، ويليام إيشو مسؤول لوجستيات، دورانا سعدي مساعد مدير مشروع، إيفيدني قامديوس محاسبة المشروع، جورجيس مرقس، وكذلك الأساتذة المؤلفين المرحوم بنيامين حداد، فريد يعقوب، دكتور نيكولاس جيلو، روني بطرس، لورنس نادر. والشكر موصول إلى المصمم زيا شيبة والفنان نينوس ثابت من بغديدا، وكذلك المركز الثقافي الآشوري لمنحنا قاعة حمورابي. كما أشكركم جميعا على حضوركم ومشاركتكم هذا اليوم الثقافي المميز. شكرا لكم. ܒܣܝܡܐ ܪܒܝ ܩܐ ܕܐܗܐ ܡܡܠܠܐ. ܗܕܝܐ ܐܪܚܢ ܚܒܝܒܐ ܒܬ ܗܘܚ ܥܡ ܡܠܦܢ̈ܐ ܡܝܩܪ̈ܐ ܩܕ ܐܬܝ ܩܕ ܚܙܚ ܐܗܐ ܟܬܒܐ ܒܘܬ ܡܘܕܝ ܝܠܗ ܗܡܙܘܡܐ، ܦܫܩܝ ܠܗ ܩܐܠܢ ܟܠ ܚܕ ܐܘ ܣܗܡܐ ܕܝܠܗ ܟܬܝܒܐ ܠܗ ܝܢ ܣܝܘܡܐ ܐܝܟ ܕܐܡܝܪܢ ܝܗܘܐ ܡܢܚܐ ܒܢܝܡܝܢ ܚܕܕ، ܘܐܝܬܠܢ ܡܠܦܢ̈ܐ ܡܝܩܪ̈ܐ ܕܝܢܐ ܗܕܝܪ̈ܐ ܠܐܟܐ، ܪܒܝ ܦܪܝܕ ܝܥܩܘܒ، ܪܒܝ ܠܘܪܢܣ ܢܕܪ ܘܪܒܝ ܪܘܢܝ ܦܛܪܘܣ، ܘ-online ܒܬ ܗܘܐ ܥܡܢ دكتور ܢܝܟܘܠܣ ܓܝܠܘ. ܦܩܕܘܢ ܪܒܝ. ܪܡܫܘܟܘܢ ܛܒܐ. ܗܠܒܬ ܐܢܐ ܓܘ ܕܐܘܐ ܟܬܒܐ ܥܒܕ ܠܝ مشاركة ܓܘ ܬܪܝ ܡܠܘܐ̈ܐ. ܟܠܗ ܡܠܘܐܐ ܕܐܘܐ ܟܬܒܐ ܐܝܬ ܠܗ ܐܣܘܪܐ ܒܬܫܥܝܬܢ، ܝܪܬܘܬܢ، ܗܝܝܘܬܢ، ܐܝܬ ܠܗ ܒܐܝܬܘܬܐ ܕܝܢ، بوجود ܕܝܢ، ܟܠܗ ܡܢܕܝܢ̈ܐ ܡܓܘܪܒܐ ܝܘܚ ܕܥܒܕܚ ܠܗ ܬܚܬܐ ܓܘ ܕܐܘܐ ܟܬܒܐ. ܒܠܟܐ ܕܐܝܬ ܒܨܘܪܘܬܐ، ܐܝܬ غلط إملائية، ܒܠܟܐ ܕܐܝܬ ܡܠܘܐܐ ܒܨܘܪܐ، ܝܥܢܝ ܠܝܬ ܚܕ ܡܢܕܝ كامل 100 ܓܘ 100. ܩܕ ܐܘ ܕܒܥܐ ܥܒܕ نقد ܡܢ ܐܕܝܐ ܡܫܪܐ ܐܝ ܟܬܒ أسئلة ܕܝܗ. ܠܝܬ ܐܢܫܐ ܠܐ ܡܨܐ ܥܒܕ ܚܕ ܡܢܕܝ 100 ܓܘ 100 ܡܝܐ ܠܗ ܕܘܙ، ܐܝܢܐ ܐܡܪܝܢ ܡܫܪܬܐ ܝܢܐ ܒܨܦܝܝ ܝܠܗ ܡܢ ܕܠܐ ܡܫܪܬ. ܐܚܢܢ ܡܫܘܪܐ ܠܢ ܘܐܝܬܠܢ ܬܪܝ ܟܬܒܢ̈ܐ ܐܚܪ̈ܢܐ ܐܦ ܐܢܝ ܩܘܪܒܐ ܕܐܢܐ ܡܫܪܚ ܒܝܗܝ، وأكيد ܒܬܪ ܚܕܟܡܐ ܐܡܪܚ ܚܕ ܫܢܬܐ ܬܪܝ ܫܢ̈ܐ ܒܗܘܐ ܡܢܕܪܫ إعادة طبع، ܬܗܘܐ ملاحظات، ܬܗܘܐ تصحيحات وإلى آخره. ܡܙܝܕܬܐ طبعا ܡܒܨܪܬܐ ܐܝܐ. ܐܢܐ ܫܩܠ ܠܝ ܬܪܝ ܡܠܘܐ̈ܐ، ܝܥܢܝ ܚܕ ܡܢܝܗܝ ܝܠܗ ܥܬܝܩܐ، ܝܥܢܝ ܒܘܬ ܥܬܝܩܐ ܗܡܙܘܡܐ، ܘܐܚܪܢܐ ܝܠܗ ܒܘܬ ܥܐܕܘܬܐ ܕܢܝܣܢ. ܥܬܝܩܢ ܗܝܝܘܬܢ. ܪܒܐ، ܝܥܢܝ، ܐܢܐ ܩܕܡ ܕܐܢܐ ܟܬܝܒܢ ܒܘܬ ܡܠܘܐܐ ܕܥܬܝܩܐ، ܪܒܐ ܡܢܢ ܟܐ ܚܫܒܝ ܩܕ ܗܘ ܒܪܢܫܐ ܕܝܠܗ ܩܘܪܒܐ ܕܥܬܝܩܐ ܘܩܘܪܒܐ ܕܬܫܥܝܬܐ، ܗܘ ܒܪܢܫܐ ܝܠܗ ܚܝܝܐ ܓܘ ܙܒܢܐ ܕܐܫܘܪ ܒܢܝܦܠ. ܐܝܐ نظرية ܝܠܗ ܪܒܐ غلطة، ܘܪܒܐ ܟܐ ܡܦܠܚܝ ܠܗ ܚܕܟܡܐ ܕܪܩܘܒܠ، ܝܥܢܝ ܕܐܢܝ ܐܢܫ̈ܐ ܝܨܘܦ̈ܐ ܓܘ ܬܫܥܝܬܐ ܘܓܘ ܥܬܝܩܐ. ܠܐ، ܐܚܢܢ ܗܘ ܒܪܢܫܐ ܡܢܢ ܐܕܝܘܡ ܝܘܡܐ ܕܠܐ ܝܕܥ ܠܗ ܬܫܥܝܬܐ ܕܝܗ، ܕܥܒܪܐ ܕܝܗ، ܡܘܕܝ ܝܠܗ ܥܒܝܕܐ ܐܒܗ̈ܬܐ ܕܝܗ ܡܢ ܫܘܚܠܠܐ، ܡܢ إنجازات، ܡܢ ܚܘܦܛ̈ܐ، ܡܢ ܟܘܫܢ̈ܐ، ܠܐ ܡܨܐ ܩܕ ܒܢܐ ܩܐ ܓܢܗ ܕܝܗ ܚܕ ܦܪܨܘܦܝܘܬܐ، ܝܢ ܚܕ ܬܚܡܢܬܐ، ܝܢ ܚܕ ܡܪܕܘܬܐ ܐܘܡܬܢܝܬܐ، ܗܘܝܐ ܚܕܟܐ ܣܦܝܬܐ ܘܚܕܟܐ ܚܝܠܢܬܐ. ܐܚܢܢ ܗܡܫܐ ܐܙܠܚ ܟܣ ܕܐܢܝ ܐܬܪ̈ܐ، ܓܪܫܚ ܫܟܠܐ، ܟܐ ܡܨܠܚ، ܟܐ ܫܩܠܚ ܫܘܗܪܐ ܒܝܗܝ، ܠܐ ܝܠܗ ܡܠܝܢܬܐ، ܐܝܢܐ ܒܘܫ ܙܘܕܐ ܓܪܓ ܝܕܥܚ ܡܘܕܝ ܝܠܗ ܣܘܟܠܐ، ܝܢ ܡܘܕܝ ܝܠܗ فلسفة ܕܐܒܗ̈ܬܢ ܡܢ ܕܐܢܝ ܥܬܝܩ̈ܐ. ܐܢ ܥܬܝܩ̈ܐ ܠܐ ܗܘܐ ܗܘܐ ܗܡܢܝܬܘܢ ܓܘ ܕܐܘܐ ܕܪܐ ܕܝܘܚ ܐܕܝܘܡ ܝܘܚ ܕܪܐ ܕ21. ܐܢ ܥܬܝܩ̈ܐ ܒܠܟܐ ܕܝܠܗ ܓܠܝܦܐ ܡܢ ܐܡܪܚ ܩܕܡ 2700 ܟܠܝܬܐ ܝܠܗ، ܝܥܢܝ ܐܝ عملية نحت. ܐܢ ܐܢܐ ܠܐ ܗܘܐ ܦܝܫܐ ܢܩܝܪܐ ܠܟܐܦܐ، ܐܚܢܢ ܬܫܥܝܬܢ ܬܝܐ ܬܠܝܩܬܐ. ܒܚܙܝܐ ܝܘܚ ܐܕܝܘܡ ܓܘ ܕܐܝܐ ܟܠܗ ܓܘ ܕܐܝܐ ܟܠܗ ܒܐܠܣܘ مواقع أثرية آشورية معروفة ܝܠܗ، ܝܥܢܝ ܚܕ ܡܢܗ ܗܘ موقع ܕܝܠܗ ܠܐܟܐ ܓܘ ܓܠܝ ܕܗܘܟ ܝܠܗ مستوطنة سنحاريب، معروفة ܝܠܗ ܓܘ ܬܫܥܝܬܐ. ܐܝܢܐ ܒܬ ܐܙܠܬ ܚܙܬ ܗܘ ܕܡܬܘ ܠܗ ܥܒܝܕ ܠܗ ܐܝܐ ܡܘܫܡܐ ܕܝܗ زرادشتية. ܝܢ ܒܬ ܐܙܠܬ ܕܘܟܢ̈ܐ ܐܚܪ̈ܢܐ ܒܚܙܬ ܗܕܟܐ، ܐܝܢܐ ܐܚܢܢ ܡܘ ܝܠܗ ܘܠܝܬܐ ܕܝܢ؟ ܠܐ ܒܣ ܓܪܫܚ ܫܟܠܐ، ܠܐ، ܓܪܓ ܩܪܚ ܒܘܬ ܬܫܥܝܬܐ ܕܝܢ. ܓܪܓ ܝܡܨܚ ܝܗܒܚ ܦܘܢܝܐ، ܓܪܓ ܡܙܝܕܚ ܥܘܬܪܐ ܕܝܢ، ܡܪܕܘܬܐ ܕܝܢ، ܢܝܚܐ ܢܝܚܐ ܡܙܝܕܚ ܠܗ ܩܕ ܡܨܚ ܦܪܡܚ ܠܗ ܬܫܥܝܬܐ. ܩܕ ܡܙܒܛܚ ܩܕ ܕܐܢܝ ܐܢܫ̈ܐ ܕܐܡܪܝ ܐܚܬܘܢ ܝܬܘܢ ܚܝܝܐ ܓܘ ܙܒܢܐ. ܠܐ، ܐܚܢܢ ܠܐ ܝܘܚ ܚܝܝܐ ܓܘ ܙܒܢܐ ܕܐܫܘܪ ܒܢܝܦܠ. ܐܚܢܢ ܝܘܚ ܚܝܝܐ ܓܘ ܬܫܥܝܬܐ ܕܐܒܗ̈ܬܢ. ܘܬܫܥܝܬܐ ܕܐܒܗ̈ܬܢ ܓܪܓ ܚܝܐ ܓܘܢ. ܩܕ ܡܨܚ ܗܘ، ܝܥܢܝ، تفاعل ܒܝܠ ܪܘܚܢ ܘܗܝ ܬܫܥܝܬܐ ܕܝܠܗ ܐܕܝܘܡ ܦܝܫܬܐ ܐܡܪܚ ܚܕ ܡܢܕܝ مادي، ܠܐ ܚܕ ܡܢܕܝ مادي ܘܠܝܬ ܪܘܚܐ ܓܘ ܕܝܗ. ܐܝܢܐ ܪܘܚܐ ܐܝܟܐ ܝܠܗ؟ ܐܝܡܢ ܕܐܬ ܦܪܡܬ ܠܗ ܐܘܐ أثر، ܬܡܐ ܒܚܙܬ ܠܗ ܪܘܚܐ ܕܐܒܗ̈ܬܘܟ، ܬܡܐ ܒܚܙܬ ܠܗ، ܬܡܐ ܒܪܫ ܕܐܬܝ ܦܝܫܬ ܓܘ ܕܐܘܐ ܐܬܪܐ ܘܕܘܪܪܐ ܕܝܘܟ ܘܝܠܦܬܐ ܕܝܘܟ ܠܫܢܘܟ ܘܡܪܕܘܬܘܟ ܘܬܫܥܝܬܘܟ ܘܟܠܝܬܐ ܓܘ ܦܬܐ ܕܐܢܝ تحديات، ܐܝܐ ܝܠܗ ܡܥܢܝܐ ܩܕ ܐܢܐ ܐܝܬ ܠܝ ܬܫܥܝܬܐ. ܩܕ ܡܥܢܝܐ ܐܢܐ ܦܪܝܡܐ ܝܘܢ ܡܘ ܒܥܝܢ. ܠܐ ܝܠܗ ܒܣ ܐܚܟܝ ܨܪܚܐ ܓܘ ܐܝܐ، ܓܘ ܝܗܘܕܐ. ܠܡܪܚ ܥܬܝܩܐ ܝܠܗ ܡܒܘܥܐ ܐܣܝܐ ܠܕܪܫܬܐ ܕܬܫܥܝܬܐ ܕܒܪܢܫܘܬܐ ܘܡܛܘܪܢܘܬܐ ܘܡܪܕܘܬܢܝܬܐ ܘܟܢܘܫܝܝܬܐ ܘܐܩܢܘܡܝܬܐ ܘܫܪܟܐ ܕܡܢܕܝܢ̈ܐ. ܒܣ ܩܪܢ ܚܕ ܡܢܕܝ. ܡܘܕܝ ܝܠܗ ܚܕ ܡܢܕܝ ܩܕܝܡܐ، ܡܘܕܝ ܝܠܗ ܝܨܝܦܘܬܐ ܕܐܘܐ ܡܠܘܐܐ؟ طبعا ܬܠܬܐ ܐܪܒܥܐ ܦܬܘܬ̈ܐ ܝܠܗ، ܒܣ ܝܗܒܢ ܠܘܟܘܢ ܚܕܟܡܐ ܡܢܕܝܢ̈ܐ. ܝܨܝܦܘܬܐ ܬܫܥܝܬܢܝܬܐ ܐܝܟ ܕܡܘܕܟܪܝ. ܬܫܥܝܬܢ ܝܡܨܚ ܝܕܥܚ ܠܗ ܘܩܪܚ ܠܗ ܘܡܦܫܩܚ ܠܗ ܘܐܝܟ ܕܐܡܪܝ ܚܝܚ ܓܘ ܕܝܗ ܒܐܘܪܚܐ ܕܐܢܝ ܥܬܝܩ̈ܐ. ܐܝܡܢ ܕܡܘܕܝ ܓܪܓ ܝܕܥܚ ܒܘܬ ܕܝܗܝ، ܠܡܘܕܝ ܝܠܗ ܟܬܝܒܐ، ܡܘܕܝ ܝܠܗ ܢܝܫܐ ܕܝܗܝ، ܡܘܕܝ ܕܪܐ ܝܠܗܝ، ܡܘܕܝ فلسفة ܒܥܝ ܡܡܛܝ، ܡܘܕܝ فكرة ܒܥܝ ܡܡܛܝ. ܗܪ ܗܕܟ ܕܬܪܝ ܝܠܗ ܝܨܝܦܘܬܐ ܡܪܕܘܬܢܝܬܐ. ܟܡܐ ܡܪܕܘܬܐ ܒܫܩܠܚ ܡܢ ܕܐܢܝ آثار. ܐܢܝ آثار ܟܠ ܡܢܚܘܬܐ، ܟܠ ܡܢܚܘܬܐ ܐܝܒܗ ܡܠܘܐܐ، ܘܟܠ ܡܠܘܐܐ ܐܝܒܗ فلسفة، ܘܟܠ ܐܝܐ ܝܠܗ، ܝܥܢܝ، ܢܒܥܬܐ ܡܢ ܚܝܘܬܐ ܕܚܕ ܡܫܩܠܐ ܡܢ ܚܝܘܬܐ ܕܐܘܡܬܐ. ܝܥܢܝ ܐܝܡܢ ܕܝܠܗ ܓܠܝܦܐ ܐܘܐ ܐܝܐ ܡܠܟܐ ܝܢ ܗܘ ܟܬܘܒܐ ܟܬܝܒܐ ܝܢ ܗܘ ܐܚܪܢܐ ܗܘ ܐܚܪܢܐ، ܘܟܬܝܒܐ ܒܘܬ ܡܫܩܠܐ ܕܝܗ، ܐܢ ܕܝܠܗ ܒܘܬ ܝܪܬܘܬܐ، ܬܫܥܝܬܐ، ܐܩܢܘܡܝܐ ܘܫܪܟܐ ܕܡܢܕܝܢ̈ܐ. ܝܨܝܦܘܬܐ ܝܘܠܦܢܝܬܐ، ܐܚܪܢܐ ܒܪܢܫܐ ܟܡܐ ܕܝܠܦ، ܟܠ ܝܘܡܐ ܩܪܬ ܚܕ ܡܢܕܝ ܘܬܠܝܦܐ ܚܕ ܡܢܕܝ ܚܕܬܐ. ܐܬ ܝܘܡܐ ܕܩܘܕܡܐ، ܐܢ ܐܕܝܘܡ ܩܪܐ ܠܘܟ ܚܕ ܡܢܕܝ، ܡܙܝܕ ܠܘܟ ܚܕ ܡܢܕܝ ܩܐ ܓܢܘܟ. ܩܘܕܡܐ ܚܕ ܡܢܕܝ ܐܚܪܢܐ ܒܙܝܕ ܓܘ ܬܚܡܢܬܐ ܕܝܘܟ. ܘܒܘܡܐ ܐܚܪܢܐ ܗܕܟ، ܝܥܢܝ علم، ܝܥܢܝ ܝܘܠܦܢܐ، ܠܝܬ ܠܗ ܐܡܪܚ ܥܕܢܐ ܟܪܝܬܐ. ܘܗܪ ܗܕܟ ܝܨܝܦܘܬܐ ܕܡܘܠܦܬܐ. ܐܚܢܢ ܓܪܓ ܗܘܝܐ ܠܢ ܗܝ ܡܪܕܘܬܐ ܩܕ ܡܠܦܚ ܩܐ ܒܢܘܢ̈ܢ ܐܚܢܢ ܡܢܝ ܝܘܚ. ܕܘܙ ܐܚܢܢ ܐܡܪܚ ܐܚܢܢ ܝܘܚ ܒܢܘܢ̈ ܕܐܢܝ ܐܒܗ̈ܬܐ ܘܗܝ ܬܫܥܝܬܐ، ܐܝܢܐ ܐܢܬ ܠܐܙܡ ܬܪܓܡܬ ܠܗ ܗܝ، ܝܥܢܝ ܡܬܪܓܡܬ ܠܗ ܗܝ ܬܫܥܝܬܐ ܕܝܘܟ ܓܘ ܥܬܝܩ̈ܐ، ܓܘ ܠܫܢܐ ܕܝܘܟ، ܓܘ ܡܪܕܘܬܐ ܕܝܘܟ، ܓܘ ܝܪܬܘܬܐ ܕܝܘܟ، ܐܢܬ ܚܨܐ ܓܘ ܕܐܘܐ ܟܬܒܐ، ܓܘ ܕܐܢܝ ܟܠܝܗܝ ܡܢܕܝܢ̈ܐ، ܠܐ ܡܦܪܡܬ ܠܗܝ ܩܐ ܐܢܫ̈ܐ ܕܝܘܟ، ܕܐܟܝ ܝܠܗ ܒܢܝܐ، ܕܐܟܝ ܝܠܗ ܐܝܐ، ܠܐ ܡܨܝܬ ܝܢܐ ܒܣ ܐܡܪܬ ܝܢܐ ܐܢܐ ܐܝܬ ܠܝ، ܐܝܬ ܠܝ، ܐܝܬ ܠܝ، ܐܝܬ ܠܝ، ܐܝܢܐ ܒܬܪ ܕܐܝܓܗ ܦܠܛܐ ܝܢ ܐܢܐ ܣܦܝܩܐ بأنه ܣܒܒ ܠܐ ܝܕܥܢ ܡܘ ܐܝܬ ܠܝ أصلا. ܦܪܡܝܬܐ ܕܥܬܝܩ̈ܐ ܝܢ ܩܪܝܬܐ ܕܥܬܝܩ̈ܐ ܝܠܗ ܢܛܪܬܐ ܕܗܝܝܘܬܐ. ܝܥܢܝ ܐܚܢܢ ܡܘܕܟܪܝ ܕܐܟܝ ܩܡ ܝܕܥܚ ܠܗ هوية ܕܝܢ. ܘܐܕܝܘܡ ܐܚܢܢ ܝܘܚ ܓܘ ܚܕ صراع ܪܒܐ ܚܝܠܢܐ. ܐܕܝܘܡ ܚܙܝܐ ܝܘܚ ܪܒܐ ܩܠܐ ܫܢܝܙܐ ܦܠܛܐ ܝܠܗ ܒܐܡܪܐ، ܝܥܢܝ ܚܕ ܡܢ ܕܐܢܝ ܡܢܕܝܢ̈ܐ ܕܝܠܗ ܒܐܡܪܐ ܠܗܝ، ܒܠܟܐ ܕܟܠܘܟܘܢ ܝܕܥܝܬܘܢ، ܒܐܡܪܐ ܫܡܐ ܐܬܘܪܝܐ ܝܢ ܐܫܘܪܝܐ ܝܠܗ ܚܕܬܐ، ܐܢܓܠܣܢܝ̈ܐ ܩܡ ܡܬܒܝ ܠܗ ܐܠܢ ܓܘ ܕܪܐ ܕ19. طبعا ܐܢܝ ܐܢܫ̈ܐ ܠܐ ܝܠܗ ܣܟܠܐ، ܗܐ؟ ܐܢܝ ܐܢܫ̈ܐ ܝܕܥܝ ܬܫܥܝܬܐ. ܐܝܢܐ ܐܢܝ ܐܢܫ̈ܐ ܝܠܗ ܦܝܫܐ ܦܪܝܩܐ ܕܗܡܙܡܝ ܗܕܟܐ. ܐܢܝ ܐܡܪܝ ܠܗ أقلام الصفراء، الأقلام المأجورة. ܚܕ ܬܪܝ ܬܠܬܐ ܛܘܦܣ̈ܐ ܒܝܗܒܢ ܠܘܟܘܢ، ܠܐ ܝܗܒܢ ܠܘܟܘܢ ܛܘܦܣܐ ܕܩܕܡ ܡܫܝܚܝܘܬܐ، ܡܢ ܒܬܪ ܡܫܝܚܝܘܬܐ. ܓܘ ܕܪܐ ܕܩܕܡܝܐ، ܛܛܝܢܘܣ ܟܬܒ ܠܗ ܐܝܐ، ܐܢܐ، ܐܘܢܓܠܝܘܢ. ܡܘܕܝ لقب ܕܗܘ؟ ܛܛܝܢܘܣ ܐܬܘܪܝܐ. ܝܥܢܝ ܚܕ ܐܢܫܐ ܐܢ ܐܬܐ ܡܬܒ ܠܗ ܫܡ لقب ܕܗܘ ܐܬܘܪܝܐ، ܡܥܢܝܐ ܐܘܐ ܝܠܗ لقب قومي، ܠܐ ܝܠܗ لقب ديني، ܠܐ ܝܡܝܢܐ ܛܛܝܢܘܣ ܡܫܝܚܝܐ. ܘܠܐ ܡܢܕܝ ܫܡ ܡܢܕܝ ܛܛܝܢܘܣ ܐܬܘܪܝܐ. ܘܒܬܪ ܕܐܝܓܗ ܪܒܐ ܐܝܐ، ܝܥܢܝ أمثلة، ܐܡܝ̈ܐ ܕأمثلة، ܩܕ ܐܚܢܢ ܕܘܙ ܝܘܚ ܐܫܘܪܝܐ، ܝܘܚ ܡܢ ܕܗܝ ܫܫܠܬܐ ܕܐܫܘܪܝܐ ܕܩܕܡܬܐ، ܐܝܢܐ ܐܢ ܠܐ ܐܢܐ ܡܢܕܝܢ̈ܐ ܟܠܝܗܝ ܩܪܚ ܠܗ ܘܡܙܒܛܚ ܠܗ ܩܐ ܕܗܘ ܕܝܠܗ ܒܪܩܘܒܠ ܕܝܢ ܕܝܠܗ ܦܠܚܐ ܩܠܡܐ ܕܝܗ، ܝܥܢܝ ܒܙܘܙ̈ܐ، ܠܐ ܡܨܚ ܐܝܐ ܚܡܚ ܠܗܝܝܘܬܢ. ܥܬܝܩܐ ܝܠܗ ܗܝܝܘܬܐ، ܝܠܗ بالضبط، ܐܡܪܬ ܥܬܝܩܐ ܝܠܗ ܗܝܝܘܬܐ، ܝܠܗ ܚܕ ܡܢ ܡܢܕܝܢ̈ܐ ܕܗܝܝܘܬܐ. طبعا ܠܐ ܟܠܗ ܝܠܗ، ܣܒܒ ܐܝܬ ܠܘܟ ܠܫܢܐ ܘܐܝܬ ܠܘܟ ܐܝ ܫܪܟܐ ܕܡܢܕܝܢ̈ܐ. ܐܢܝ ܫܘܦܢ̈ܐ ܥܬܝܩܝ̈ܐ ܐܢ ܦܝܫܝ ܡܘܦܠܚܐ، ܝܥܢܝ ܐܡܪܚ، ܚܕ ܝܘܡܐ ܡܢ ܝܘܡܢ̈ܐ ܗܘܐ ܠܢ ܐܬܪܐ، ܝܢ ܐܕܝܘܡ ܐܬܪܐ ܐܢ ܒܥܝ ܡܦܠܚ ܠܗ ܐܢܝ ܫܘܦܢ̈ܐ ܥܬܝܩܝ̈ܐ، ܠܐ ܫܒܘܩ ܒܣ ܫܒܘܩ، ܝܥܢܝ ܡܢ ܡܠܘܐܐ ܕܡܪܕܘܬܐ ܘܡܠܘܐܐ ܕܡܘܠܦܬܐ ܘܡܠܘܐܐ ܕܬܫܥܝܬܐ. ܠܐ، ܐܘܦ ܡܠܘܐܐ ܐܩܢܘܡܝܐ ܐܝܬ ܒܗ ܪܒܐ. ܪܒܐ ܡܢܢ ܪܚܝܫܐ ܝܠܗ ܠمتاحف، ܐܝܓܗ ܕܐܙܠܬ ܥܒܪܬ ܓܘ ܚܕ متحف ܒܝܗܒܐ ܙܘܙ̈ܐ ܩܕ ܥܒܪܬ. ܒܝܗܒܐ ܙܘܙ̈ܐ ܩܕ ܥܒܪܬ ܩܕ ܚܙܬ حضارة، ܝܥܢܝ ܬܫܥܝܬܐ ܡܕܝܢܝܘܬܐ ܕܒܒܘ̈ܬܟ ܘܣܒܘ̈ܬܟ. ܐܝܢܐ ܡܦܫܡܢܬܐ ܝܠܗ ܩܕ ܐܡܪܚ ܠܐܟܐ، ܚܙܝܐ ܝܘܚ ܩܕ، ܝܥܢܝ ܪܒܐ ܡܢܘܟܘܢ ܪܚܝܫܐ ܝܠܗ ܫܘܦܢ̈ܐ، ܘܚܕ ܡܢ ܕܐܢܝ ܫܘܦܢ̈ܐ ܝܠܗ ܣܟܪܐ ܕܣܢܚܝܪܘ، ܒܬ ܐܙܠܬ ܚܙܬ ܐܢܝ ܟܐܦ̈ܐ ܝܠܗ 2800 ܫܢ̈ܐ ܙܘܕܐ عمر ܕܝܗ، ܗܘܠܗ ܡܪܘܦܝܐ ܠܐܪܥܐ، ܐܘܦ ܟܬܝܒܬܐ ܐܠܝܗܝ. ܝܥܢܝ ܚܘܟܡܐ ܠܐ ܝܠܗ ܡܦܪܡܘܝܐ ܩܕ ܝܡ ܣܢܩܢܐ ܡܢ ܕܐܢܐ، ܠܐ، ܡܦܪܡܘܝܐ ܝܠܗ ܚܘܟܡܐ. ܒܣ ܡܘܕܝ؟ ܣܒܒ ܠܝܬ ܠܗ شعور، ܠܝܬ ܠܗ انتماء ܠܕܐܢܝ آثار. ܠܐ ܝܠܗ هوية ܕܝܗ، ܠܐ ܡܣܝܡ ܒܠܐ ܐܠܝܗܝ. ܫܒܩܐ ܝܢܐ ܩܕ ܚܪܒܝ ܝܘܡ ܒܝܘܡ. ܡܠܘܐܐ ܐܚܪܢܐ ܝܠܗ ܥܐܕܘ̈ܬܐ ܕܢܝܣܢ، ܪܫܝܬܐ، ܒܒܠܝܬܐ، ܐܬܘܪܝܬܐ ܝܢ ܐܫܘܪܝܬܐ. ܗܠܒܬ ܟܠܢ ܝܕܥܚ ܒܘܬ ܥܐܕܘ̈ܬܐ ܕܢܝܣܢ ܘܐܢܐ ܒܠܟܐ ܙܘܕܐ ܡܢ 30 ܫܢ̈ܐ ܝܘܚ ܡܙܝܘܚܐ. ܩܡ ܝܗܒܝ ܠܝ 5 دقايق ܦܝܫܐ، ܠܐ ܥܒܪܢ ܪܒܐ ܓܘ تفاصيل. ܐܝܢܐ ܐܝܬ ܠܝ ܬܪܝ ܡܢܕܝܢ̈ܐ ܝܠܗ ܪܒܐ مهمة. ܝܥܢܝ ܒܐܡܪܢ ܣܒܒ ܡܠܘܐܐ ܪܒܐ ܝܪܝܟܐ، ܚܕ ܐܫܬܐ ܫܒܥܐ ܦܬܘܬ̈ܐ ܝܠܗ. ܚܕ ܡܢ ܕܐܢܝ ܡܢܕܝܢ̈ܐ ܕܝܠܗ مهمة ܝܠܗ، ܫܒܘܩ ܡܢ ܕܝܠܗ 1 ܒܢܝܣܢ، ܐܚܢܢ ܟܐ ܚܫܒܚ ܠܗ، ܠܐ ܚܫܒܚ ܠܗ، ܝܠܗ ܝܘܡܐ ܕܐܘܡܬܢ. 1 ܒܢܝܣܢ ܝܠܗ ܝܘܡܐ ܕܐܘܡܬܢ. ܕܐܟܝ ܟܠ ܐܬܪܐ ܐܝܬ ܠܗ ܝܘܡܐ ܕܓܢܗ ܕܝܗ، ܐܡܪܝܟܐ 4 July، ܐܢ ܐܚܪܢܐ ܠܐ ܝܢ ܕܐܝ ܡܢܝ، ܒܓܕܕ ܐܝܬ ܠܗ ܝܘܡ، ܥܝܪܩ ܐܝܬ ܠܗ، ܐܚܢܢ ܐܝܟ ܐܘܡܬܐ، ܐܝܟ ܐܬܘܪ̈ܝܐ، 1 ܒܢܝܣܢ ܝܠܗ ܝܘܡܐ ܕܐܘܡܬܐ ܕܝܢ. ܓܪܓ ܡܙܝܚܚ ܒܗ، ܚܡܚ ܠܗ، ܢܛܪܚ ܠܗ، ܝܠܗ ܚܕ ܡܢ ܐܣ̈ܐ ܕܗܝܝܘܬܐ. ܥܬܝܩܐ، 1 ܒܢܝܣܢ، ܘܫܪܟܐ ܕܡܢܕܝܢ̈ܐ. ܐܒܗ̈ܬܢ 12 ܝܘܡܢ̈ܐ ܡܙܝܚܝ ܗܘܘ. ܠܐܟܐ ܐܝܬ ܚܕ مفهوم، ܝܥܢܝ ܪܒܐ مصادر، ܐܢܐ ܚܠܝ ܟܬܝܒ مصادر، ܣܒܒ ܡܪܝ ܠܐ ܝܠܗ ܣܢܝܩܬܐ مصادر. ܐܒܗ̈ܬܢ 12 ܝܘܡܢ̈ܐ ܡܙܝܚܝ ܗܘܘ. ܐܢܝ ܙܘܝܚܐ ܝܗܘܐ ܬܠܬܐ ܡܫܩܠܐ، ܝܥܢܝ ܬܠܬܐ مراحل. ܐܚܪܢܐ مرحلة ܩܕܡܝܬܐ ܡܫܪܝ ܨܠܘ̈ܬܐ ܘܠܐ ܝܢ ܕܐܝ ܡܘܕܝ ܡܢ ܝܘܡܐ ܩܕܡܝܐ ܗܠ ܝܘܡܐ ܕܐܫܬܐ. ܝܘܡܐ ܕܫܒܥܐ ܐܝܬ ܚܕ مفهوم ܐܕܝܘܡ ܐܚܢܢ ܟܠܢ ܓܪܓ ܥܒܕܚ تصدي ܐܠܗ ܕܝܗ، ܓܪܓ ܐܚܢܢ ܟܠܚ ܓܘ ܦܬܐ ܕܢܘܟܪܝܐ ܝܢ ܐܢ ܕܠܐ ܝܠܗ ܦܪܡܘܝܐ ܩܕ ܐܡܪܝ 1 ܒܢܝܣܢ ܝܠܗ ܝܘܡܐ ܕܕܘܓܠܐ. ܒܠܟܐ ܓܘ ܐܘܡܬܐ ܕܝܢ ܐܕܝܘܡ ܪܒܐ ܒܨܝܪܬܐ ܝܠܗ ܐܝܐ ظاهرة. ܝܥܢܝ 1 ܒܢܝܣܢ ܩܕܡܬܐ، ܝܥܢܝ ܪܒܐ شائعة ܗܘܐ ܐܡܪܝ 1 ܒܢܝܣܢ ܝܘܡܐ ܕܕܘܓܠܐ، ܡܕܓܠ، ܐܝܐ ܠܐ ܝܠܗ غلطة، ܐܝܐ ܕܘܙ ܝܠܗ، ܒܣ ܠܐ ܝܠܗ 1 ܒܢܝܣܢ. ܝܠܗ ܝܘܡܐ ܕ7 ܒܝܪܚܐ، ܕܙܘܝܚܐ ܕܢܝܣܢ، ܐܝܬ ܗܘܐ ܚܕ عملية ܥܒܕܝ ܗܘܐ ܠܗ ܐܒܗ̈ܬܢ، ܡܠܟܐ ܗܘ ܝܘܡܐ ܬܠܩ ܗܘܐ، ܠܝܬ ܗܘܐ ܡܠܟܐ ܓܘ ܐܬܪܐ، ܝܥܢܝ ܡܛܫܐ ܗܘܐ ܠܗ ܓܢܗ ܕܝܗ. ܩܡܘ ܡܛܫܐ ܗܘܐ ܡܠܟܐ ܓܢܗ ܕܝܗ؟ ܚܘ ܠܐ ܩܕ ܐܢܫ̈ܐ ܐܙܠܝ ܡܕܓܠܝ، ܠܐ. 24 ܣܥܬ̈ܐ ܦܝܫܐ ܗܘܐ فوضى ܓܘ ܐܬܪܐ. ܐܕܝܐ ܟܠܘܟܘܢ ܒܚܙܝܐ ܝܬܘܢ مثلا، ܝܗܒܚ ܛܘܦܣܐ ܩܕ دول عظمى ܐܡܪܝܟܐ، ܥܕܢܐ ܕܝܠܗ ܒܪܝܐ ܚܕ خلل أمني ܗܘܠܗ ܡܫܘܪܝ ܓܢܒܐ. متاجر ܠܐ ܝܢ ܕܐܝ ܡܘܕܝ، تلفونات، ܐܝܐ، ܠܐ، ܝܢ ܠܐܟܐ ܥܕܢܐ ܢܦܠ ܠܗ ܚܘܟܡܐ ܟܠ ܚܕ ܚܫ ܠܗ ܚܕ دائرة ܫܩܠ ܠܗ ܚܕ ܡܢܕܝ. ܠܐܟܐ ܒܥܝ ܡܙܒܛܝ ܗܘܘ ܩܕ ܟܡܐ ܝܠܗ ܐܒܗ̈ܬܢ ܝܠܗ ܐܢܝ ܐܢܫ̈ܐ ܩܕܡܝ̈ܐ ܕܝܠܗ ܡܘܬܒܐ ܩܢܘܢ̈ܐ ܓܘ ܕܘܢܝܐ. ܕܝܠܗ ܚܝܘܬܐ ܐܣܝܪ ܠܗ ܒقانون، ܒsystem. ܐܢ ܠܐ ܗܘܐ قانون، ܠܐ ܗܘܐ system، ܐܢܬ ܠܐ ܡܨܬ ܓܘܓܬ ܚܕ ܦܣܘܥܬܐ ܠܩܕܡܐ. ܩܐ ܒܘܬ ܗܕܟ ܝܘܡܐ ܕ7 ܡܠܟܐ ܬܠܩ ܗܘܐ، ܡܛܫܐ ܗܘܐ ܠܗ ܓܢܗ، 24 ܣܥܬ̈ܐ، ܡܫܪܝܐ ܗܘܐ فوضى ܓܘ ܐܬܪܐ. ܡܕܓܘܠܐ، ܩܛܠܐ، ܠܝܬ ܐܚܪܢܐ قانون، ܐܦ ܚܕ ܠܐ ܥܒܕ ܠܗ محاسبة. ܝܘܡܐ ܕ8 ܕܝܪܐ ܝܠܗ ܚܕܐ ܓܗܐ ܐܚܪܬܐ. ܕܝܪܐ ܝܠܗ ܡܕܘܪܐ، ܗܘ ܚܝܠܐ ܐܝ ܩܕ ܡܚܙܐ ܩܐ ܒܪܢܫܐ، ܐܕܝܘܡ ܝܘܡܐ ܟܠ ܚܕ ܡܢܢ ܐܢ ܓܘ ܒܝܬܐ ܕܝܗ، ܓܘ ܫܘܬܐܣܐ ܕܝܗ، ܓܘ ܓܒܐ ܕܝܗ، ܐܝܟܐ ܕܗܘܐ، ܐܢ ܠܐ ܗܘܐ قانون، ܠܐ ܡܨܐ ܚܝܐ. ܩܡܘܕܝ ܐܚܢܢ ܗܡܫܐ ܥܒܕܚ انتقاد ܐܢܝ ܐܬܪ̈ܘܬܐ ܕܡܕܢܚܐ؟ ܡܢ ܣܒܒ ܠܐ ܓܘܓܝ ܒقانون، ܓܘܓܝ ܒܬܚܡܢܝܬ̈ܐ ܐܚܪ̈ܢܐ. ܐܝܢܐ ܐܢܐ ܕܡܥܪܒܐ ܟܡܐ ܚܩܪܚ ܒܝܗ ܡܢ ܣܒܒ ܐܢܝ ܓܘܓܝ ܒܩܢܘܢܐ. ܐܝܢܐ ܐܘܐ ܩܢܘܢܐ ܡܨܠܡܘܢ ܐܬܝ ܩܡ 3000 ܫܢ̈ܐ، ܐܬܪܐ ܕܝܘܟ ܐܝ ܡܦܠܚ ܗܘܐ ܠܗ، ܐܝ ܡܓܘܓ ܗܘܐ ܠܗ ܚܝܘܬܐ، ܕܐܟܝ ܕܐܡܪܝ على داير المليم ܒܕܐܘܐ ܩܢܘܢܐ. ܘܩܕ طبعا ܠܐ ظالم ܐܢܫܐ، ܩܢܘܢܐ ܝܗܒܠ ܗܩܘܬܐ ܕܟܠܝܗܝ ܐܢܫ̈ܐ ܕܚܝܝ ܓܘ ܐܬܪܐ. ܗܪ ܗܕܟ ܓܘ ܕܐܢܝ 12 ܝܘܡܢ̈ܐ، ܐܚܢܢ ܐܝܓܗ ܕܐܬܐ ܠܢ ܠܐܟܐ ܡܙܝܘܚܐ 12 ܝܘܡܢ̈ܐ، ܫܩܠ ܠܢ ܛܘܦܣܐ ܕܐܒܗ̈ܬܢ 12 ܝܘܡܢ̈ܐ، ܐܝܬ ܗܘܐ ܪܒܐ ܡܢܕܝܢ̈ܐ ܥܒܕܝ ܗܘܘ ܓܘܗ، ܫܒܘܩ ܡܢ ܨܠܘܬܐ، ܫܒܘܩ ܡܢ ܐܝܐ، ܝܠܗ ܪܡܙܐ ܕܚܘܕܬܐ، ܕܐܟܝ ܒܪܢܫܐ، ܝܥܢܝ ܟܠ ܚܕ ܡܢܢ ܫܩܠ ܠܗ، ܝܥܢܝ ܚܕ ܛܘܦܣܐ ܩܐ ܓܢܗ ܕܝܗ. ܠܝܬ ܚܕ ܒܪܢܫܐ معصوم من الخطأ، ܠܝܬ ܚܕ ܒܪܢܫܐ ܕܠܐ ܥܒܕ ܚܕ ܫܘܠܐ ܠܐ ܨܦܝܝ. ܝܥܢܝ قصدي ܫܘܠܐ ܠܐ ܨܦܝܝ، ܠܐ عن قصد، ܠܐ ܐܙܠ ܩܛܠ ܓܢܗ ܠܐ ܕܐ، ܡܘܕܝ ܒܪܢܫܐ ܝܠܗ ܗܡܫܐ غلط. ܐܝܢܐ ܠܐܟܐ ܝܠܗ ܗܘ مفهوم بأنه ܕܐܟܝ ܩܪܡ ܠܗ ܛܒܬܐ ܠܒܝܫܬܐ. ܕܐܟܝ ܓܪܓ ܐܬܝ ܥܒܕܬ ܚܘܕܬܐ ܓܘ ܓܢܘܟ. ܕܐܟܝ ܐܬܝ ܡܫܪܬ، ܕܐܟܝ ܕܐܡܪܬ ܐܢܐ ܐܙܠ ܡܬܘܒܬ ܟܠ ܚܛܝܬ̈ܐ ܕܝܘܟ، ܒܚܕ ܡܫܪܬ ܚܕܐ ܓܗܐ ܡܢ صفر ܩܐ ܕܐܝ ܫܢܬܐ ܕܝܠܗ ܒܐܬܝܐ. ܒܣ ܐܝܐ ܠܐ ܝܠܗ ܡܥܢܝܐ ܡܢܕܪܫ ܩܕ ܐܢܐ ܟܠ ܡܢܕܝ ܕܒܥܝܢ ܥܒܕܢ، ܓܘ ܕܐܢܐ 11 ܝܪ̈ܚܐ ܡܐܟ ܫܒܒ̈ܢ ܕܥܒܕܝ مثلا 11 ܝܪ̈ܚܐ ܐܙܠܝ ܥܒܕܝ ܫܘܠܐ ܕܚܪܒܐ، ܚܕ ܝܪܚܐ ܨܝܡܝ ܡܨܠܝ ܩܕ ܦܚܠܝ ܚܛܝܬ̈ܐ. ܠܐ، ܠܐ ܝܠܗ ܗܕܟ. ܐܝܢܐ ܐܢܬ ܓܪܓ ܐܝܟ ܒܪܢܫܐ ܡܢ ܓܘܝܐ ܓܪܓ ܡܚܕܬܬ ܠܗ ܓܢܘܟ. ܗܘܝܬܘܢ ܒܣܝܡ̈ܐ ܪܒܐ.